မႂ်ႇသုင်ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်းသၢႆၾႃႉ လႄႈ ဝၢၼ်ႈလဝ်ႈမိူင်းၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ ဝၢႆးသေလႅင်းသၢႆၾႃႉ လႆႈတူၺ်းႁၼ်မႅၼ်ႈငဝ်းႁၢင်ႈသဵင်ပီႈၼွင်ႉတႆးႁဝ်း ယူႇသဝ်းၼမ်ႉသၢႆး ဢရူႇၼႃႇၸႃႇ မိူင်းဢိၼ်းတီးယႃး ထၢႆႇဝႆႉၶၢဝ်ႇပွႆးသၢင်းၵျၢၼ်ႇယဝ်ႉၼၼ်ႉ ပဵၼ်ဢၼ်လႆႈသိူဝ်းၸႂ်ၸွမ်းတႄႉတႄႉဝႃႈဝႃႈသေ ပဵၼ်ဢၼ်ၶႂ်ႈႁွတ်ႈၶႂ်ႈထိုင် ၶႂ်ႈၶဝ်ႈမူၼ်ႈၸွမ်းပွႆး မႁႃႇသၢင်းၵျၢၼ်ႇ International Festival 2026 ၼၼ်ႉတႄႉတႄႉဝႃႈဝႃႈယူႇယဝ်ႉ။ ပွႆးသွၼ်းၼမ်ႉသၢင်းၵျၢၼ်ႇၼႆႉ ပီႈၼွင်ႉတႆးႁဝ်း ဢၼ်ယူႇသဝ်းၼႂ်းမိူင်းတႆးမိူင်းႁူမ်ႈတုမ် ပီႈၼွင်ႉတႆးႁဝ်းယူႇသဝ်းၼႂ်းမိူင်းၶႄႇ မိူၼ်ၼင်ႇ ပီႈၼွင်ႉတႆးသိပ်းသွင်ပၼ်းၼႃး ပီႈၼွင်ႉတႆးမိူင်းၶွၼ် လႄႈ ပီႈၼွင်ႉၸၢဝ်းၶိူဝ်းတႆး ဢၼ်ယူႇသဝ်းၼႂ်းမိူင်းထႆးမိူင်းလၢဝ်းၵေႃႈ ႁဵတ်းပွႆးသွၼ်းၼမ်ႉသၢင်းၵျၢၼ်ႇသေဢမ်ႇၵႃး ပီႈၼွင်ႉတႆးႁဝ်း ဢၼ်ယူႇသဝ်းတီႈၼမ်ႉသၢႆး ဢရူႇၼႃႇၸႃႇပရႃႇတဵတ်ႉ ဢၼ်မီးပွတ်းႁွင်ႇမိူင်းဢိၼ်းတီးယႃးၼႆႉၵေႃႈ ႁဵတ်းပွႆးသွၼ်းၼမ်ႉသၢင်းၵျၢၼ်ႇၼႆႉ ပဵၼ်ဢၼ်ၶိုၵ်ႉတွၼ်းႁဵတ်းသၢင်ႈၵိုၼ်းတႄႉၵိုၼ်းဝႃႈယူႇၶႃႈယဝ်ႉ။ ယွၼ်ႉပိူဝ်ႈဝႃႈ ပေႃႈလုင်းၸဝ်ႈၼွႆႉတၢၼ်းၸဵင်ႇ ၵေႃႈပဵၼ်ၼႃႇယၵလူင် ၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းယၢင်ႇၵုင်ႇ တင်း ပီႈၸၢႆးယီႈၵျေႃႇ ၵေႃႈပဵၼ်ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆးဝဵင်းယၢင်ႇၵုင်ႇ ၸုင်ၸၼ်ႁွင်ႉၵႂႃႇလႄႈ လႅင်းသၢႆၾႃႉ တေလႆႈၵႂႃႇထူပ်းၵႂႃႇမိုတ်ႈ ပီႈၼွင်ႉတႆးႁဝ်း ဢၼ်ယူႇသဝ်းမိူင်းဢိၼ်းတီးယႃး တေလႆႈၵႂႃႇၶဝ်ႈမူၼ်ႈသိူဝ်းပွႆးမႁႃႇသၢင်းၵျၢၼ်ႇလူင် ပီႈၼွင်ႉတႆးၼမ်ႉသၢႆး မိူင်းဢရူႇၼႃႇၸႃႇလႄႈ ၸူမ်းသိူဝ်းၶွပ်ႈၸႂ်ထိုင် ၼႃႇယၵလူင် ပေႃႈလုင်းၸဝ်ႈၼွႆႉတၢၼ်းၸဵင်ႇ တင်း ႁူဝ်ပဝ်ႈလူင် ပီႈၸၢႆးယီႈၵျေႃႇၼၼ်ႉ တႄႉတႄႉဝႃႈဝႃႈၶႃႈယဝ်ႉ။ မၢႆတွင်းငဝ်းႁၢင်ႈ ၶၢဝ်းတၢင်းဢၼ်လႆႈၵႂႃႇ ဢၼ်လီၶဝ်ႈၸႂ်ၸိူဝ်းၼၼ်ႉ ၼင်ႇႁိုဝ်ပီႈၼွင်ႉပၼ်ႁႅင်းတူၺ်းငဝ်းႁၢင်ႈသဵင်လႅင်းသၢႆၾႃႉ လႄႈ ဝၢၼ်ႈလဝ်ႈမိူင်း ပေႃးတေလႆႈႁၼ်လႆႈတူၺ်းၼႆ တေၶတ်းၸႂ်ထၢႆႇၼႄပၼ်ယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ပီတႆးလႆႈမႃးယဝ်ႉ 2120 ၼီႈ လိူၼ် 5 လွင်ႈ 11 ၶမ်ႈ 12 ဝၼ်း 4 လိူၼ် 2026 ဝၼ်းဢႃးတိတ်ႉ ၶၢဝ်းယၢမ်းႁူဝ်ၶမ်ႈ 4 မူင်းၶိုင်ႈ ႁိူဝ်းမိၼ်ၶိုၼ်ႈသေ ႁွတ်ႈထိုင်ၵူဝ်းၵတႃး 6 မူင်းၶိုင်ႈယူႇ။ ၸုမ်းဢၼ်ႁဝ်းလႆႈၵႂႃႇၸွမ်းၵၼ်ၼၼ်ႉတႄႉ ၼိုင်ႈ ပေႃႈလုင်းၸဝ်ႈၼွႆႉတၢၼ်းၸဵင်ႇ၊ သွင် ႁူဝ်ပဝ်ႈလူင် ပီႈၸၢႆးယီႈၵျေႃႇ၊ သၢမ် ၽူႈၼမ်းၼႂ်း ၸၢႆးၶိူဝ်းလႅင်း၊ သီႇ ပေႃႈလုင်းၸဝ်ႈၼွႆႉတၢၼ်းမဵၼ်ႉ၊ ႁႃႈ ပီႈၸၢႆးၶိူဝ်းလဵဝ်၊ ႁူၵ်း လုၵ်ႈၸၢႆးပေႃႈလုင်းၸဝ်ႈၼွႆႉတၢၼ်းၸဵင်ႇ ၸိုဝ်ႈႁွင်ႉၸဝ်ႈၼွႆႉမၢၼ်းပႅင်ႇ၊ ၸဵတ်း ၽူႈႁွင်ႉၵႂၢမ်း ၼၢင်းမူဝ်မူဝ်ၶမ်းဢေး၊ ပႅတ်ႇ ၼၢင်းၶမ်းမႂ်ႇ၊ ၵဝ်ႈ ၼၢင်းမူဝ်ႁွမ်၊ 10 ၼၢင်းမူၺ်သႅင်ၶိူဝ်း၊ 11 ပီႈၼွင်ႉတႆးလႅင် ၸၢႆးတုတ်း ႁွင်ႉၸၢႆးမျၢတ်ႈၸၢၼ်ႇ လႄႈ ၽူႈထၢႆႇငဝ်းၶႃႈႁဝ်း လႅင်းသၢႆၾႃႉ ႁူမ်ႈၵၼ်မီး 12 ၵေႃႉ တေသိုပ်ႇၶၢဝ်းတၢင်းၵႂႃႇၸွမ်းၵၼ် တီႈပီႈၼွင်ႉတႆးႁဝ်းယူႇသဝ်း ၼမ်ႉသၢႆးဢရူႇၼႃႇၸႃႇ ၼႂ်းမိူင်းဢိၼ်းတီးယႃးယူႇၶႃႈဢေႃႈ။ ပေႃးဝႃႈႁွတ်ႈထိုင်တီႈပၢင်ႁိူဝ်းမိၼ်ၵူဝ်းၵတႃးယဝ်ႉၼႆ ၸၢႆးဢွၼ်ႇတႆးၶမ်းတီႈလူင် ယူႇၼမ်ႉသၢႆး ဢဝ်ၵႃးမႃးႁပ်ႉၵႂႃႇတီႈႁူင်းလိုဝ်ႈသဝ်းယူႇ။ ဢၼ်ပီႈၼွင်ႉႁဝ်းလႆႈႁၼ်ယူႇယၢမ်းလဵဝ်ၼႆႉ ပဵၼ်ႁုၼ်ႇႁၢင်ႈၽူႈပိတ်ႉမၢၵ်ႇၼင်ၵတ်ႉၶႅၼ်ႇ ဢႃႇၵျႅၼ်ႇတီးၼႃး ၸိုဝ်ႈႁွင်ႉမႅတ်ႉသီႇၶႃႈဢေႃႈ။ ပေႃးဝႃႈႁွတ်ႈထိုင်တီႈႁူင်းသဝ်းလီငၢမ်းယဝ်ႉၼႆ ၸၢႆးဢွၼ်ႇၵေႃႉမႃးႁပ်ႉၼၼ်ႉ မွၵ်ႇလၢတ်ႈၶေႃႈၵႂၢမ်းၸူမ်းၶွပ်ႈၸႂ် ၸူမ်းသိူဝ်းႁပ်ႉတွၼ်ႈသေဢမ်ႇၵႃး မွၵ်ႇလၢတ်ႈပႃးၶပ်ႉမၢႆၶၢဝ်းတၢင်း လွင်ႈမၢႆမီႈဢၼ်တေလႆႈႁူႉဝႆႉၸိူဝ်းၼၼ်ႉ မွၵ်ႇလၢတ်ႈၼႄပၼ်တင်းၵႂၢမ်းပီႈၼွင်ႉတႆးၶမ်းတီႈလူင်ယူႇ။ ၸွမ်းၼင်ႇၸၢႆးဢွၼ်ႇလၢတ်ႈတင်းၵႂၢမ်းပီႈၼွင်ႉတႆးၶမ်းတီႈလူင်ၼၼ်ႉ ပေႃးထွမ်ႇလီလီၼႆ ပွင်ႇၸႂ်ၵၼ်ယူႇသေတႃႉ ႁႂ်ႈၸႅင်ႈလႅင်းလီၼႆ ပေႃႈလုင်းၸဝ်ႈၼွႆႉတၢၼ်းၸဵင်ႇ ၶိုၼ်းပိၼ်ႇလၢတ်ႈၼႄပၼ်ယူႇဢေႃႈ။ ဝၼ်းမိူဝ်ႈၼႆႉ 13 ဝၼ်း 4 လိူၼ် 2026 မႅၼ်ႈဝၼ်းၸၼ် ၶၢဝ်းယၢမ်းၵၢင်ၼႂ် 4 မူင်းၶိုင်ႈၼၼ်ႉ ဢွၼ်ၵၼ်ၵႂႃႇၶိုၼ်း ပၢင်ႁိူဝ်းမိၼ်ၵူဝ်းၵတႃးယူႇ။ हाँ, मिल गया, मिल गया sir. Thank you, thank you so much. ठीक है। आप लोग का हेल्प का वजह से आप लोग को ထိုင်မႃးၶၢဝ်းယၢမ်းၵၢင်ၼႂ် မိူင်းဢိၼ်းတီးယႃး 7 မူင်းၼၼ်ႉ ႁိူဝ်းမိၼ်ၶိုၼ်ႈသေ ႁွတ်ႈထိုင် တိပ်ႉပရူးၵႃး မိူင်းဢႃႇသၢမ်ႇ 9 မူင်းယူႇဢေႃႈ။ Hotel, hotel. Room போயிட்டு ரெடி ஆயிட்டாங்க. တီႈပၢင်ႇႁိူဝ်းမိၼ် တိပ်ႉပရူးၵႃးၼႆႉၵေႃႈ ပီႈၼွင်ႉတႆး ၸုမ်းၵူၼ်းၼုမ်ႇၼမ်ႉသၢႆးၶဝ် ဢဝ်ၵႃးမႃးႁပ်ႉ ၵႂႃႇလိုဝ်ႈသဝ်း တီႈႁူင်းလိုဝ်ႈ ၼႂ်းဝဵင်းတိပ်ႉပရူးၵႃး ၵိၼ်ၶဝ်ႈဝၼ်းႁူမ်ႈမူႇၵၼ် လီငၢမ်းယဝ်ႉ ၸင်ႇၵွႆႈသိုပ်ႇၶၢဝ်းတၢင်းၵႂႃႇ ၼမ်ႉသၢႆး မိူင်းဢရူႇၼႃႇၶျႃႇၼၼ်ႉ ဝႃႈၼႆယူႇယဝ်ႉ။ आइए मैडम। इधर भी होगा ना जी? ၵိၼ်ၶဝ်ႈဝၼ်းယဝ်ႉတူဝ်ႈ လီငၢမ်းယဝ်ႉ ၶၢဝ်းယၢမ်းၵၢင်ဝၼ်း 11 မူင်း ဢွၵ်ႇဝဵင်းတိပ်ႉပရူးၵႃး ၸိုင်ႈမိူင်းဢႃႇသၢမ်ႇသေ သိုပ်ႇၶၢဝ်းတၢင်းၵႂႃႇ ၼမ်ႉသၢႆး ၸိုင်ႈမိူင်းဢရူႇၼႃႇၶျႃႇပရႃႇတဵတ်ႉ ဢၼ်မီးပွတ်းႁွင်ႇမိူင်းဢိၼ်းတီးယႃးၼၼ်ႉယူႇဢေႃႈ။ ၸွမ်းၶၢဝ်းတၢင်းၼၼ်ႉ တေလႆႈႁၼ်သူၼ်ၼဵင်ႈ ပေႃးသုတ်းသၢႆတႃဝႆႉယူႇ။ ၶၢဝ်းယၢမ်းဝၢႆးဝၼ်း 1 မူင်းၶိုင်ႈၼၼ်ႉ ႁွတ်ႈထိုင်ၼမ်ႉသၢႆး လီငၢမ်းယဝ်ႉသေ ၸၢႆးၼုမ်ႇဢၼ်ဢဝ်ၵႃးမႃးႁပ်ႉၼၼ်ႉ ၵႂႃႇသူင်ႇပၼ်တီႈ ႁူင်းသဝ်း Golden Pagoda ႁိမ်းၵွင်းမူးၶမ်းၼၼ်ႉယူႇဢေႃႈ။ This is called AUS, Arunachal University of Studies. ၶၢဝ်းယၢမ်းႁူဝ်ၶမ်ႈ 4 မူင်း ႁွတ်ႈထိုင်တီႈႁူင်းသဝ်းၵွင်းမူးၶမ်း လီငၢမ်းယူႇ။ ငဝ်းႁၢင်ႈသဵင်ၶၢဝ်းတၢင်းပွႆးသွၼ်းၼမ်ႉမႁႃႇသၢင်းၵျၢၼ်ႇ ပီႈၼွင်ႉတႆးႁဝ်းယူႇသဝ်းတီႈၼမ်ႉသၢႆး ဢရူႇၼႃႇၶျႃႇ ၼႂ်းမိူင်းဢိၼ်းတီးယႃး မၢႆ 1 ၼႆႉ သုတ်းယဝ်ႉတီႈၼႆႈသေ သိုပ်ႇပၼ်ႁႅင်းတူၺ်းထႅင်ႈမၢႆ 2 သေၵမ်း။ မႂ်ႇသုင်ၶႃႈ။